देखलो এই ফুলগুলোকে পৌঁছে যাচ্ছিল সখী মানে এই ফুলগুলোক কেতে সজে যাচ্ছিল সখী আর দেখলো সেই কলাভরটা এ ফুলে সে ফুলে কেমিতি চুমন করেছিল সখী মানে সেই কলাভর দেখিলে বেলু সতরে এই মোমনটা বি কেমিতি কেমিতি হয়ে যাচ্ছিল সখী এ সখী দেখলো আর সে বাইকড়িটা এডালি সেডালি তিনি তিনি বলেছিল সখী মানে এ সখী আমি আসা এই ফুলগুলো কিসমত ফুলিবা তারপরে সে নৈকুলকে যাই গাদিকে আমার ঘরকে ফেলে দিবালে সখী এই সখী আজ শুনি পারছ দেখালো সাজানি সঙ্গত মারা আর ফুলে ফুলে চুমে কালাব মারা এ সঙ্গত মোরা रंगा बिरंगाए कुसुमा उद्यान सजानी किणिलो मन मोरा तमरा देखल सजनी संग तमरा फूले फूले झूमे तालाब मारा ए संग तमरा रंगा बिरंगा एक कुसुमा उजला किरनी ए मन मोरा रंगा बिरंगा एक कुसुमा उजला किरनी ए मन मोरा अजी जाई किया माली टगरा गोला पद कनियारा रबिया कमले कलसी उठी ए मन मोरा कुलू नाच कैली जाउते ना देखे सुमधुरा कुलू नाते बैठा एचरा ए मन मोरा राजाऊ बना एउते उचना राजाऊ बना एउते उचना लागू ओते डर डरा रंगा बिरंगा एक कुसुमा उजन ए मन मोरा रंगा बिरंगा एक कुसुमा उजन ए मन मोरा सखी हेलो देखलो आज के खेलवा था सखी मान ऐसा ऐसा ସେଇଠି ଦେଖି ଯାଉଛି ସେ ନଈକୂଳକୁ ଯାଇ ଗାଧିକି ଆମ ଘରକୁ ଫେରି ଯିବାରେ ସଖୀ हेलो ଆସ हेलो
चखे से सोला उभयटा को खोजु खोजु आबे रही तुटरे पहुंची गलु हेले नई तुटरे एमानकु देखिला बेलटु काहेकि मो मनटा कढ़े जाउछि रे सतरे चखे एमिति सुंदरी झियो माने मु केबे देखि नथिली चखे मो जीवन रे केते सुंदरी देखिछि अच्छा अनेक देखिथि अरे चखी से पांच जनक मध्यरु मु जनक पसंद करि सारिछि तमे गोटे के पसंद कर मुई चारटा के पसंद करते अरे जे कोनोसी गोटाए लोक को पसंद करबा दरकार तमे भाई हां जम्मा बुझी पारन माने तमे गोटे के पसंद करले मुई चार के चार पसंद करिছে ए चारि जनक को बेसी कॉल करबे हां ई चार के चार में बिया आबी ओ अरे बरो भाई एते बड़ निष्पत्ति नहीं सारिछु अरे चखी मो से सुंदरी मानकर परिचयटा मागे तांको ना कोन तांको घर कोठी ए सब हेलो ए सुंदरी माने चखे सुंदर समुद्र लहाड़ी कनलील उर्मिल के सौधाम सत्य जेमिति की सरगर अप्सरी मर्त्य मंडल को खास मोरी पाई ओल्ले आसी सतरे चखी हेलो ए सुंदरी तुम नाटा कौन आ तुम घर कोठी कौन है मो परिचय सुनबे चाहछ हेले मो अजणा पुरुष को मो परिचय प्रथमे देई परिबिनी अच्छा प्रथमे तुम परिचय को तापर हम परिचय सुनि नेबो ओ एही कथा ताले मन देई सुनले सुंदरी मु होछि माणिकगढ़ राज्यर राजाधि राजा राजेश्वर बनाकले आसिथिली एही जंगल मध्यरे जणेंकर अनुसंधान हेले आसिला बेलको एही नई तुटरे तुमर शब्द शुणी रही गली आउ देखिले तुमे माने नई तुटरे खेलुच सेइति पाई मो मनटा जमारु धैर्य धरि पारिलानी सीधा चली आसिली हां चखी बोल को जा तुमे परिचय देई देलो मोसिना देई छी हेले से सुंदरी जाय देई नाहंती हेलो ए सुंदरी तुमे परा मोर परिचय सुनिलो हेले तुम परिचयटा कोन हेले मो परिचय सुनि एठन चली जिवो त हां निश्चय चली जिबे ताहले मन देखि सुनि ने अरे कुह हम राज्य अछि कांचीपुर ओ आ मो पिता का नाम अछि वीरेंद्र अच्छा आ मो माता का नाम अछि सुचित्रा मो तांका एकमात्र झिया नाम हमरा तनुजा बस विद्याराण बहुत सुंदरिया नाटे सुंदरिया ना अनुजा तनुजा हां कोनाग्नि अबे सोला तो कान को सुपा जाउनी ना करबे कौन मु तनुजा कहिली बनाकले नु हो भाई हां तनुजा हां तीन अक्षर हां ठीक कथा कोनाग्नि तीन अक्षर अरे हां मु जानि छी हेले कर करबे पांजी देखुची ना ओ एई कथा हां तते पांच देखिबा से ए भाई हां मुई पंजियार बड़ पिले अच्छा ठीक अछि शीघ्र कर मुई पांजी देखि जा अरे देख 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 तो पांच रे कोन लिखा है देख भाई तनुजा कोनाग्नि हेले भाई लग्नस्थ बुध हां एकादशरे शनि हां हां सप्तमरे मंगल अच्छा पंचमरे बृहस्पति ओ द्वादशरे चंद्र राहु केतु भाई हां दात कटा सुझी गल माने हां पूरा भल होई छी भल होई भाई अच्छा चतुर्थ दशम राज जोटक ले चखी भाई तो पांच जति प्रकृत रे सत अछि ताहेले तनुजा को आउ छाड़ीबिनी भाई आह तमे जेमिति हो ना काहे कि ताकू पट्ट राणी करि रखि हला एथरो तू तो काम कर भाई तम परिचय तो तमे देई देलो आह तांको परिचय तमे पाइलो हां वो पाइछि एबे मो परिचय टिके देई देबी हां हां ठीक आ अछि तांको परिचय टिके हां हां ठीक अछि ठीक ए मैडम ए
গো লাগা ইন্টির পোটা লুচু হ্যাঁ রে এ রানী হ্যাঁ তোর না কে নাগা মোনাকে হ্যাঁ মোনা তো চম্পাবতী চম্পাবতী হ্যাঁ তুই বড় ভবসতী রে তোর রে না গতি মূর্তি হ্যাঁ চালি গলে হলাসু ছাতি হ্যাঁ এ নানি তোর না চম্পাবতী নেগা হয় হ্যাঁ নানি রে কাই লাগো তুই কে লাগা লাজে লাজে তুরা হ্যাঁ মানে হতিকের কথা হলি রে কাই লাগো নানি রে হ্যাঁ মুই কিনে যাইছি কি গো হ্যাঁ মুই মানিকগড়ের মুখ্যমন্ত্রী ইমা হ্যাঁ মুই মানিকগড়ের মুখ্যমন্ত্রী আরে সতে নানি এ নানি কাই লাগো এই দিন যোজনা পরে যোজনা করুছে কি নেগা মুই তোরে সতে এ নানি হ্যাঁ এই সুভদ্রা যোজনা 5,000 পেলো যে কিনতালা রে মুই দেলি সতে কি গো আর তোকে ফ্রি কইছে রে নানি এ নানি হ্যাঁ তোরটা সুভদ্রা যোজনা পড়লা কি নিগা মোটা কাজ রাতি পড়লা গো কেবল তীরে পড়লা হয় এ ভগবান তোরটা রে নি পড়বারটা তোরটা তাহলে আধার নে লিঙ্ক নিয়ে রে লিঙ্ক নিয়ে তোর আধার নে লিঙ্ক নিয়ে সেটি লাগি তোরটা নি পড়বা হ্যাঁ এ নানি তুই জি করে আধার লিঙ্ক কর রে তোরটা পড়বা না হ্যাঁ এ নানি তোরটা পড়লা কিনি রে আজি পড়লা গো আজি পড়লা হ্যাঁ আর নানি যোজনা পরে যোজনা করি যে তুমি চেয়ার রাজি হব মোর সঙ্গে বিয়া হব আরে এই গো নি গো বলছি আমি এই গানে পটেইছি না গো পটেইছ না হয় গো এ ভগবান কেতে বেলা আসির পটা লগা সকালু আসি করিব পটা লনে রে কেতেটা পটেইছ গা কোটেক না গো গোটেক না চলবা না বল হয় গো হ্যাঁ গোটেক রে বি চলবার আছে মুখে কেলা নেই বলছ রে ই নাক কোড আছে বলছ কে ও নাক টাকবা বলুছ তো নাক নেই টেকে না নাক এখন ইন্তি করে দেবি না ইন্তি করে দিলে হবে না রে নেই টেকে নাক ভাই और सरला হ্যাঁ তাহলে এথর ମୁଁ ଦେଖୁଛି হ্যাঁ আবে তনুজা ସତରେ ଲୋ ତନୁଜା ଅନେକ ଦିନ ହେଇଗଲାଣି ଏମିତି ଛନ୍ନ ଛନିଆ ଚେହେରା ମୋ ଜୀବନରେ କେବେ ଦେଖିନଥିଲି ସେଇଥିପାଇଁ ତତେ ତୁମକୁ ଦେଖିଲା ବେଳଠୁ କାହିଁକି ଏଠାରୁ ଯିବାକୁ ମନ ହଉନି ଲୋ ହେଲେ କାହିଁକି କାହିଁକି ନା ହଁ ଦେଖିଲା ବେଳଠୁ ମୋ ଛାତିରେ ଘଣ୍ଟି ବାଜି ଯାଇଛି ମାନେ ମୁଁ ବୁଝିପାରୁନି ବୁଝିପାରିଲନି ହଁ ତୁମେ ଯଦି ରାଜି ହେଇଯିବ ତାହେଲେ ମୁଁ ତୁମକୁ ମାଣିକଗଡ଼ ରାଜ ସିଂହାସନରେ ପାଟରାଣୀ କରି ରଖିବି ନା କ'ଣ ପାଇଲ ନା ମୁଁ ତୁମ କଥାରେ ରାଜି ହେବିନି ଆରେ କାହିଁକି ତୁମେ ଏଠାରେ ଚାଲିଯାଅ ଆଉ ଆମକୁ ଯିବାକୁ ମତେ ଦିଅ ତନୁଜା ଆସିବାଟା ଯେତିକି ସହଜ ଏଠାରୁ ଚାଲିଯିବାଟା ସେତିକି ସହଜ ନୁହେଁ ଆସିଛି ଯେତେବେଳେ କାର୍ଯ୍ୟଟାକୁ ହାସଲ କଲା ପର୍ଯ୍ୟନ୍ତ ଏଇଠି ରହିବି ଆରେ କାହିଁକି ମନା କରୁଛୁ ଆସ ମୁଁ ପରା ଦେଖିଲା ବେଳଠୁ ତୁମକୁ ମନେ ମନେ ଭଲ ପାଇ ବସିଲେଣି ବନଗ୍ନି ତୁ ପାଗଳ ହେଇଯାଇଛୁ ସତରେ ମୁଁ ପାଗଳ ହେଇଯାଇଛି ତୁମର ଏଇ ଛନ୍ନ ଛନିଆ ଚେହେରାଟାକୁ ଦେଖି ସତରେ ତନୁଜା ଆସ ଆମେ ଦୁହେଁ ଏକାଠି ହେଇଯିବା ଆଉ ମାଣିକଗଡ଼ ରାଜ୍ୟକୁ ଫେରିଯିବା ନା ଏମିତି ଭଲ ପାଇଯାନି ତାହେଲେ ଆଇ କେମିତି? ଯେ କଣ ଜୋର ଜବରଦସ୍ତ ଭଲ ପାଇଯାଏ ଏଇଟା କ'ଣ ଜୋର ଜବରଦସ୍ତ ଭଲ ପାଇଯାଉଛି ନାଇଁ ଲୋ ମୁଁ ପରା ତୋତେ ବୁଝେଇ ସୁଝେଇ କହୁଛି ୟାକୁ କ'ଣ ଜୋର ଜବରଦସ୍ତ କୁହାଯାଏ ଦେଖ ତୁମେ ହଉଛ ମୋ ବାପ ତୁଲ୍ୟ ଲୋକ ଆଉ ମତେ ଏମିତି କଥା କହିବାକୁ ତୁମକୁ ଲଜ୍ଜା ଲାଗିବା କଥା ତନୁଜା ହ୍ୟାଲୋ ଏ ତନୁଜା ଭଲ ପାଇବାରେ ବୟସ ଦେଖାଯାଏନି ମନକୁ ମନ ମିଶିଲେ ପ୍ରେମଟା ଆପେ ଆପେ ହେଇଯାଏ ମୋ ମନ ସହିତ ତୁମ ମନ ମିଶିନି और କହିଲ ମୋ ମନ ସହିତ ତୋ ମନ ମିଶୁନି କିନ୍ତୁ କାହିଁକି ମୁଁ କ'ଣ ଦେଖିବାକୁ ଅସୁନ୍ଦର
ମୁଁ ତ ସେମିତି କହୁନି। ତାହେଲେ ତାହେଲେ ମନା କରୁଛ କାହିଁକି? ମୁଁ ତୁମକୁ ଭଲ ପାଏନି। ତୁମେ ତ ଆମେ ଦୁଇ ଜଣ ଏକାଠି ହେଇଗଲେ ଆପେ ଆପେ ଭଲ ପାଇବା ଆସିଯିବ, ବୁଝିଲୁ? ହ୍ୟାଲୋ ଏ ତନୁଜା, ହଁ 16 ବୟସୀ ନବୀନା। ହ୍ୟାଲୋ ଏ ତନୁଜା, କାହିଁକି ମନା କରୁଥିଲୁ? ତୋର ବୟସ ପରା ହେଇନି, 16 ବୟସ ହେଇଛି, ତୋର ହେଇଯାଏ 17 ହେଇନି, କାହିଁକି ମନା କରୁଛ ଧନ? ଆସ ଆମେ ସାଙ୍ଗ ହେଇ ମାଣିକଗଡ଼ ରାଜ୍ୟକୁ ଚାଲିଯିବା, ଆସଲ। ହ୍ୟାଲୋ ଏ ତନୁଜା, 16 ବୟସୀ ନବୀନା, ଖେଲୁଛୁ ବଳରେ 16 ବୟସୀ ନବୀନା। চলো সুচি সোনা দেহ, চলো সুচি সোনা দেহ, বিজুলি ঘরে রে 16 বয়সী নবীনা, খেলুছু বলে রে 16 বয়সী নবীনা। আচ্ছা এইটা মনে করছি। হ্যালো হে তনুজা, ফুল পরি তোর মোহ সুন্দর, হাଟରୁ ଝରୁଛି ମୁକୁତାର ଝର, ଡୁଗୁରି ପରି ତ ଚାରି କେସି ବାଳା, କିଣିଲୁ କିଣିଲୁ ବନରେ 16 ବୟସୀ ନବୀନା, ଖେଲୁଛୁ ବନରେ 16 ବୟସୀ ନବୀନା। ତନୁଜା, ତତେ ପରା ବୁଝେଇ ସୁଝେଇ କହୁଛି, ଆରେ କାହିଁକି ମୋ କଥା ତୁ ଜମାରୁ ବୁଝୁନୁ? କଣ? ମୁଁ ତୁମ ହାତ ତଳେ ନେଇ ରହୁଛି, ନାହିଁ ନା, ମତେ ଛାଡ଼ି ଦିଅ। ନାହିଁ ତନୁଜା, ସତରେ ମନେ ପଡି ଯାଉଛି ସେଇ ଅଭୁଲା ଦିନର କଥା। ଠିକ ତୁମରି ପରି ଚେହେରାଟା ଥିଲା ମୋର, ହେଲେ ସେ ଆର ପାରିକୁ ଚାଲିଗଲା। ସେହି ଦିନ ଠାରୁ ମୁଁ ଶପଥ କରିଥିଲି କୌଣସି ସ୍ତ୍ରୀର ମୁହଁଟାକୁ ଦେଖିବିନି ବୋଲି, ହେଲେ ଆଜି ତୁମ ଚେହେରାଟା ମୋ ଆଗ ସ୍ତ୍ରୀର ଚେହେରା ବୋଲି ମିଶି ଯାଉଛି, ସେଇଥିପାଇଁ ମୁଁ ତୁମକୁ ରାଣୀ କରିବା ପାଇଁ ଚାହୁଁଛି। ଆସ ନା ଅନୁଜା, এই না শব্দକୁ বনাকরে পুরা করে। আও চোখে সিধা অঙ্গুলিরে কিয় বাহারেনি? ঠিক কইছু, অঙ্গুলিটাকে টেড়া করে দিও। ঠিক সেই আই হব। ভাই হ্যাঁ বিলম্বরে নাহি প্রয়োজন, শীঘ্র করন্তু ধর্ষণ। উচিত পরামর্শ দিয়েছি। ଆଉ ଏ ଗୋରା ଗୋରା ଦେହ ଆଉ ଧନ ଧନିଆ ଚେହେରା ଗୋଟାଏ ଦାଗ ଲଗେଇ ଦିଅ। ନିଶ୍ଚୟ ସେ ଦାଗଟା ଯେତେ ଧୋଇଲେ ବି ନିଭିବନି। ଅନୁଜା, ଲଗାଅ, ଲଗାଅ। ଶେଷ ଥର ପାଇଁ କହୁଛି ମୋ କଥାରେ ରାଜି ହେଇଯା। ନା ମୋ ଜୀବନ ଚାଲିଯାଉ ପଛେ କେହି ବି ତୁମ କଥା ରାଜି ହେବି। ଅନୁଜା আসলো তনুজা।
अबे चखे भाई तू एक चिड़ाई कर देखुଛୁ ନା कर देखुଛୁ କିଏ ଜଣେ ଆସି ମୋ ଖାଇବା ଥାଳିରେ ଧୁଲି ପକେଇ ଦେଇଛି कैसे এইটা গোটায় পাগল କଣ ହେଲା এইটা পাগল এইটা পাগল ତୁ ଠିକ କହିଛୁ হ্যাঁ, ଏ ଶଳାଟା ପାଗଳ পাগল ଭାଇ পাগল ए भाई तुम्हें माने जो खेलो खेलू तो मु भी तुम साथ खेलिबी ସାକ୍ଷୀ ভাই ଏ ଶଳାଟା ୟାକୁ ଖେଳ ବୋଲି ଭାବୁଛି হ্যাঁ ভাই ୟାକୁ ଖେଳଟା ଖେଳେଇ ଦେ আহ, ଭଲ କି ଖେଳେଇବୁ ବୁଝିଲ হ্যাঁ। এ পাগল এ পাগল এ পাগল এই কোন সুবুঝি রে নাই मते डाकुच হ্যাঁ काई की হ্যাঁ काई কাইকি খেলো খেলিবু खेला হ্যাঁ चलो खेलिबी খেলো খেলিবু हां खेलिबी আরে তোতে কবাডি খেলো জনা আছে कबड्डी खेला হ্যাঁ हां कबड्डी खेलो खेलिबा চল খেলিবা खेलिबा চল ठीक खेलू हां চল चलो চল খেলিবা खेलिबा খেলিবা कबड्डी কবাডি কবাডি कबड्डी कबड्डी কবাডি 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 ভাই সে চালি যাইছি ভাই সে চালি যাইছি କଣ ହେଲା সে ଚାଲି ଯାଇଛି ସେ ଶଳା ପାଗଳ ଚାଲି ଯାଇଛି ହେଲେ ତନୁଜା ଯାଇଛି ତନୁଜା ଆରେ ସେ ପୁରା ଚାଲି ଯାଇଛି ଆସ ଆସ ପୁଣି ଥରେ ଆରମ୍ଭ କରିବା ଆସଲ ସୁନ୍ଦରୀକୁ ଧରି ସତରେ ଚାଖି ଭାଇ ସେ ସୁନ୍ଦରୀର ଦେହଟା ମୋ ଦେହରେ ଲାଗେ ମୋ ଦେହଟା ଶୀତ ହେଇଯାଉଛି ରେ ଭାଇ ଭାଇ ସେ ନୂଆ ଲୋକ ଭାଇ ଚାଖି ସେଇଥିପାଇଁ ତାଙ୍କ ଦେହ ଟିକେ ଘଷି ହେଲାରୁ ହଁ ତମ ଦେହଟା ଶୀତେଇ ଉଠୁଛି ଭାଇ ଚାଖି ନୂଆ ଲୋକ ଭାଇ ଡରୁଛନ୍ତି ସତରେ ଚାଖି ଆସ୍ତେ ଆସ୍ତେ ଭାଇ ତାହାର ଯୋଉ ଚିକିଣିଆ ଗାଲଟା ଆহ, ସତରେ ମୁଁ ଜମାରୁ ଧୈର୍ଯ୍ୟ ଧରି ପାରିନି ତାର ଗୋରା ଗୋରା ଗାଲରେ ଚୁମ୍ବନ ଦେବା ପାଇଁ ଇଚ୍ଛା ହଉଛି ଆସେ ଧନ ଭାଇ ଓ ଜାଗା ଦେଖିକି ଚୁମା ଦିଅ ଆହା, ମୋ ଜାଗାରେ ଚୁମା ଦିଅନି ଠିକ ଅଛି। ଜାଗା ଦେଖିକି ଦିଅ ଆସ ମୋର ଧନ ଆହ, ଆସ ମୋର ସଙ୍ଗାତୁଣୀ ଆସ ମୋର ପ୍ରାଣ ଧୀରେ ସଙ୍ଗିନୀ ଧୀରେ ଭାଇ ଆସ ମୋର ବିତଣୀ ନୂଆ ଲୋକ ଆରେ ଆମ ଦୁଇ ଜଣଙ୍କର ବାହାଘର ହବ ନୂଆ ଲୋକ ଆପୁର ବାସର ରାତି ହବ ଅବାତର ରାତି ବି ହବ ହଁ ମୁଁ ଫୁଲ ସେଜ ସଜେଇ ଦେବି ହଁ ଠିକ କହିଛୁ ତମେ ଆସ ସେଇଠି ଧନ ଚୁକ୍ତି କରିବ ଆରେ ଆମେ ପୁରା ସ୍ୱାମୀ ସ୍ତ୍ରୀ ହେଇଯିବା ସ୍ୱାମୀ ସ୍ତ୍ରୀଙ୍କର ସ୍ୱାମୀ ପାଖରେ ରାଜ କରେ ଏଥର ଓଢ଼ଣାଟା ଖୋଲ ପ୍ରିଏ ଭଲ କରି ଏଥର ଓଢ଼ଣାଟା ଆରେ ଶଳା ତୁ ଏଠି ଖୁଣ୍ଟ ପରି ଠିଆ ହେଇଛୁ ହଁ, ମୁଁ ସେ ସାରା ପାଗଲଟାକୁ ଚାପୁଡ଼ି ଧରିଛି ଭାଇ ତତେ କ'ଣ ଦେଖାଯାଉନି ଭାଇ ମୁଁ କେମିତି ଦେଖିବି ଭାଇ ମାନେ ତମେ ଦି ଜଣ ତ ମୋ ଧରା ଧରି ହେଇଛ ମୁଁ କେମିତି ଦେଖିବି ସେଇଥିପାଇଁ ପଛପଟକୁ ଯାହା ଆସିଛି ତାହା କହୁଛି ମୁଁ ତମ ଖେଳକୁ କେମିତି ଦେଖିବି ଭାଇ ହେଲେ ସାକ୍ଷୀ ଥରେ ଭାବୁଥିଲି ସେ ମୋ ସୁନ୍ଦରୀକୁ ଧରିକି ଚାପୁଡ଼ିକି ଧରିଛି ମୁଁ ବି ସେଇଆ ଭାବୁଥିଲି ହେଲେ ମୁଁ ସେ ସୁନ୍ଦରୀ ବୋଲି ଏ ଶଳା ପାଗଲଟାକୁ ଚୁମା ଉପରେ ଚୁମା ଦେଇଦେଲି ए भाई खेलटा भलो थिला जे हेले टिके कुतु कुतु लागुथिला হ্যাঁ କହିଲେ କୁତୁ କୁତୁ ଲାଗୁଥିଲା ତୁ ଲାଗୁଛି ଶଳା ହରାମଜାଦା ଭାଇ
ତାକୁ କୁତୁ କୁତୁ ଲାଗୁଥିଲା ଓହୋ। ହାଁ? ହେଲେ ଚାଖି ଭାଇ ହେଲେ ୟାକୁ ଜମାରୁ ବୁଝି ହବନି। ତୁମେ ମାନେ ତ ଏମିତି ଖେଳ କେବେ ବି ଖେଳି ନଥିଲ ମୁଁ ଛୋଟ ବେଳୁ ଖେଳିଛି ଆରେ କୋଉ ଖେଳ এই খেল କୋଉ ଖେଳ এই খেলর নাম কেই জানিন ମୁଁ ଜାଣିছি ଶୀଘ୍ର କହ। କହିବି କହ। এই খেলর নাম হଉଛି বরকনিয়া খেল ଓ ଭର କନ୍ୟା ଖେଳ ଏପରି କେମିତିକା ଖେଳ বরকনিয়া খেল ହଁ। ମୁଁ କନିଆ ତୁମେ ବର ମୁଁ କନିଆ ତୁମେ ବର ବଡ଼ ହରାମଜାଦା ପାଗଳ କହୁଛି କି ତୁ କନ୍ୟା ମୁଁ ବର ଏ ଚାଖି ୟାକୁ ଏମିତି କଲେ ଏ ଶଳା ଯିବନି ତାକୁ ଖେଳଟା ମୁଁ ନିଜେ ଖେଲେନି ଆରେ ଖେଳ ଖେଳିବୁ ତୁମେ ହଁ ମୁଁ ଖେଳିବି ତୁମେ ମୋ ସହିତ ଖେଳିବ ହଁ ସେଇ ଲୋକ ଦୁଷ୍ଟ ଲୋକ ମତେ ମାରିବେ ଆଏ, ମୁଁ ସେମିତିକା ଲୋକ ନୁହେଁ ମୁଁ ଭାରି ଭଲ ଲୋକ ତାହେଲେ ସମସ୍ତେ ମିଶିକି ଖେଳିବା ଆମେ ଦି ଜଣ ଆଗ ଖେଳିବା ତାପରେ ସମସ୍ତେ ମିଶିକି ଏକାଠି ଖେଳିବା ସତ କହୁଛ ହଁ। ଏ ଭାରି ଭଲ ହବ ବହୁତ ଭଲ ହବ ଖେଳିବା ଆମେ ଖେଳ ଖେଳିବା ହଁ ହଁ ଆସ ଆସ କୋଉ ଖେଳ ଖେଳିବା ବର କନ୍ୟା ଖେଳ ବରକନିଆ ଖେଳ ତୁ କନ୍ୟା ହବୁ ଆଉ ମୁଁ ବର ହେବି ତୁମେ ବର ମୁଁ କନିଆ ଷୋଳ ହରାମଜାଦା ସମସ୍ତଙ୍କୁ ପାଣି ଦେଲି ଏଇ ଆସ ଆମେ ସମସ୍ତେ ମିଶି ଗୋଟିଏ ସୁନ୍ଦର ଖେଳ ଖେଳିବା ଦେଖ ତାଙ୍କ ସାଥେ ସମସ୍ତେ ଖେଳୁଥିଲେ ଆଉ ମୋ ସାଥେ ଖେଳିବା ପାଇଁ ମନା କରୁଛନ୍ତି ଏ ମୁଁ ବି କହିଦଉଛି ମୋ ସହିତ ତୁମେ ମାନେ ଯଦି ନ ଖେଳିବା ଆଉ ଜାଗା ଛାଡ଼ିକି କୁଆଡ଼େ ଯିବିନି ଭାରି ଭଲ ହବ अबे हरामजादा पागल बिलुआ है पाग मुहरु शिकार छड़े लबा पाई चेष्टा करथुला देख एथर तो अवस्था कौन करछि एही तीक्ष्ण तर बारिले तो बेकोटा को केमिति काटुछि तबा हरामजादा अबे रही जा ए चाखी ए पागलटा को भूत लगी जाइछि बोधे
ସେଇଟା ତଳେ ପକା ତଲେ ପକାରେ ବାବା ତଳେ ପକା ତଲେ ପକା କହୁଛି ସେଇଟା ତଳେ ପକା তুমি ନାଇଁ ନାଇଁ মতে মারতিবা ନାଇଁ ନାଇଁ ଆଉ ମୁଁ ଦେଖୁଥିବି ନା ନା ମୁଁ ବି ମାରିବି ନାଇଁ ମାରୁନା ନାଇଁ ବେ ମାରୁନା ନାଇଁ ମାରୁନା ଏ ପାଗଳ ଥାକ ମାରୁନା ଏ ବାବା ତାକୁ ତଲେ ପକା କହୁଛି ଦେଖ ଆମେ ଦୁହେଁ ମିଶି ଏକାଠି ଖେଳ ଖେଳିବା ତାକୁ ତଲେ ପକେଇ ଦେ ତଲେ ପକା କହୁଛି ତଲେ ପକା তুমি মানে তো মতে মাউছ ଏ ନାଇଁ ଆଉ ମାରିବିନି ସତ କହୁଛି ଆଉ ମାରିବିନି যদি মারিব না ହେ ଭଗବାନ ଏ ଷୋଳ ପାଗଳଟା ମନକୁ ଯାହା ଆସିଲା ତାହା କରି ପକଉଛି ୟାକୁ ଆଉ ଅସ୍ତ୍ର ଶସ୍ତ୍ରରେ ମାରି ହବନି ତାକୁ ବୁଦ୍ଧି ଖଟେଇକି ମାରିବାକୁ ପଡ଼ିବ ଆବେ ଦେଖ ଆମେ ଦୁଇ ଜଣ କାହାକୁ କିଏ ମାରିବାନି ଏଇ ଦେଖ ମୋ ତରବାରଟା ତଲେ ପକେଇ ଦେ ଏଥର ତୁ ତାକୁ ତଲେ ପକା ଆମେ ସାଙ୍ଗ ହେଇ ଖେଳିବା তাইলে সাঙ্গ হই খেলিবা ନିଶ୍ଚୟ সমস্তে সাঙ্গ ଆଉ ସମସ୍ତେ ଖେଳିବା ବାବା ଯାହା ହଉ ଭଗବାନ ବଞ୍ଚେଇ ଦେଲେ କୋଉ ଖେଳ ଖେଳିବା କହ কোন খেলা ହଁ হ্যাঁ বউচরি খেলা খেলিবা ହଁ ବାସ୍ ଠିକ ଅଛି ଆସ ମୁଁ ଲୁଚିବି ତୁମେ ଖୋଜିବ ହଁ ସେଇଆ ହିଁ ହବ ହଉ ଠିକ ଅଛି ଆମେ ବଉଚରି ଖେଲା ଖେଳିବା କୋଉ ଖେଳ ବଉଚରି ଖେଲା ତୁ ଲୁଚିବୁ ତତେ ଏମିତି ଗୋଟାଏ ଜାଗାରେ ଲୁଚେଇବି ଜୀବନରେ କେବେ ଫେରି ନ ଆସିବୁ ବୁଝିଲୁ ଆବେ ହରାମଜାଦା ତୁମେ ନା ଭାରି ଚିକଣ ଆଉ ବେଶୀ ସୁନ୍ଦର ଦିଶୁଛ ଏ ବାବୁ ତୁମେ ଏଇ ବହୁତ ସୁନ୍ଦର ଯାଇଛ ମୁଁ ଖାଇବା ନା ମୁଁ ଖାଇବିନି ମୁଁ ଖାଇବି ଏ ବାବୁ ସତରେ ଆଜି ଯଦି ତୁମେ ଆସିନଥାନ୍ତ ତାହେଲେ ସେ ପାପି ମୋ ଦେହରେ କଲଙ୍କା ଦାଗ ଲଗାଇ ଦେଇଥାନ୍ତା ବାବୁ ମୁଁ ତୁମ ପାଖରେ ଚିରା ଋଣୀ ଏ ଋଣ କେବେ ବି ସୁଝି ପାରିବିନି ତାହେଲେ ତୁମେ ମାନେ ଖେଳୁ ନଥିଲ ନା ଆମେ ଖେଳୁ ନଥିଲୁ
ଜାଣିଛ ମୁଁ ବିନା ଜଣେ ଝିଅକୁ ବେଶୀ ଭଲ ପାଏ। তুমি জনে ঝিଅକୁ বেশি ভালো পাও কেতে ভালো পাও କେତେ ଭଲ ପାଏ হ্যাঁ হ্যাঁ ଦେଖିବା ପାଇଁ ଚାହୁଁଛ ନା? ମୁଁ ନା ମୋ ଅଞ୍ଜଲିକୁ ଏତେ ଭଲ ପାଏ। এতে ভালো পাও ভালো পাই কଣ କରିବା ଭଲ ପାଇ କଣ କରିବି ତୁମେ କିଛି ଜାଣିନ? না ମୁଁ କିଛି ଜାଣିନି ଦେଖ ମୁଁ ଅଞ୍ଜଲିକୁ ଭଲ ପାଉଛି। ଅଞ୍ଜଳିକୁ ଭଲ ପାଉଛ ହଁ, ଆଉ ତାକୁ ମୁଁ ବାହା ହେବି। ତାକୁ ବାହା ହେବାକୁ ଚାହୁଁଛ ହଁ, ବାହା ହେଲା ପରେ ବାହା ହେଲା ପରେ ନା କହିବିନି, ମତେ ଲାଜ ଲାଗୁଛି। ଏଇ ବାବୁ ତୁମେ ଯଦି ନ କହିବ ତାହେଲେ ମୁଁ କେମିତି ଜାଣିବି ତାହେଲେ ତୁମେ କିଛି ଜାଣିନ? ନା ମୁଁ ଜାଣିନି ଠିକ ଅଛି କହିଦେଉଛି ଶୁଣ। ଦେଖ ଅଞ୍ଜଲି ଆଉ ମୋର ବାହାଘର ହବ। ବାହାଘର ହବ ହଁ, ଆଉ ବାହାଘର କିଛି ଦିନ ଗଲା ପରେ ବାହା ଦିନ କିଛି ଦିନ ଗଲା ପରେ ଆମ ଘରେ ଦୁଇଟା ଛୁଆ ହବ। ମତେ ବାପା ବୋଲି ଡାକିବ। ସତରେ ବାବୁ ତୁମେ ଏତେ ସ୍ୱପ୍ନ ଦେଖି ସାରିଛ ମୁଁ କଣ କହୁଥିଲି କି ତୁମ ପରିଚୟ ମତେ ଦେବାକୁ ପଡିବ ମୋ ପରିଚୟ ହଁ ହଁ ଆମ ଘର ବଡ ବଡ ଘର। ବଡ ବଡ ଘର ହଁ, ହେଲେ ତୁମ ରାଜ୍ୟ କୋଉଠି ତୁମ ମାତା ପିତା ଆଉ ତୁମ ଘରରେ କିଏ କିଏ ଅଛନ୍ତି କାହାକୁ କହିବନି। କାହାକୁ କହିବିନି ସତ କହୁଛ? ସତ କହୁଛି ଆସ ଆସ ଆସ। ସେଇ ଲୋକଟା କହିଦବ। ଏଇ ବାବୁ ମୁଁ ତାଙ୍କୁ କାହିଁକି ମାଗିବି ଯେ ମୁଁ ତୁମକୁ କହୁଛି ତୁମେ ଦେବାକୁ ପଡିବ ଆମେ ହଉଛୁ ସମସ୍ତେ ଗୋଟିଏ ଗାଁର ଲୋକ। ଏଇ ବାବୁ ମୁଁ କେମିତି ଜାଣିବି ଯେ ତୁମେ ସମସ୍ତେ ଗୋଟେ ଗାଁ ଲୋକ ବୋଲି ଏଇ ଆସ ଆସ ଦେଖିବା, ଆସ ଦେଖିବା। ଦେଖ ଦେଖ ଅଞ୍ଜଲି ମତେ ଡାକୁଛି। ଯାଉଛି ଅଞ୍ଜଲି ଯାଉଛି। ରୁହ, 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 ରୁହ। ଏଇ ବାବୁ ଶୁଣ ଆସ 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 ତୁମକୁ ଆସ ତୁମେ ନା ଭାରି ମିଶି ଡାକୁଛ, ପୁଣି ଦୂରକୁ ଚାଲି ଯାଉଛ। ତୁମ ସହିତ କେବେ ବି କଥା ବିନି, କଟି କଟି ଯାଉଛି। ବାବା ଯାଉଛି, ମୋ ସାଙ୍ଗ ସହିତ କଥା ହଉଥିଲି। ଏଇ ରାଗିଗଲା ଅଞ୍ଜଲି। ଯାଉଛି, ରୁହ, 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 ରୁହ। सखी मैंने हेलो देखलो से बाबू को जिते कहले परिबी से ताका परिचय देलेनी सदरे आ चली गलेले सखी एजी मा हां से बाबू को देखि अपन लागुला ना से जने पागल बोली ना ना सखी से पागल नहंती ना लो से बाबू जने पागल ए सखी मैंने जदी से बाबू पागल ही थांता ताहले हम मन को बंचीबा को आसतांता हेलो ना ना सखी से पागल नहंती मु जेते बे ताको प्रथम थर देखिली ना काईकि मो मनटा सतरे केमिति केमिति ही जाउची काई किलो काईकि ना हमर पूर्व जन्मर संपर्क अछि कि मते लागिछि ईमा एजी मा हां तुमको बोधे प्रेम हो जाइछिलो एमा एक प्रेम को जाई सतरे सखी मते प्रेम हेछि हेलो ए सखी मरे ताले असलो आमे से बाबू को खोजिबा ताले जीवालो ताले जिबा